जय जगन्नाथ फ्रेंड्स। तो आज आम देखा कौन ना बालेश्वर जिलार होमगार्ड जीके रिलेटेड किसी क्वेश्चन अच्छी। तो प्रथम क्वेश्चन अच्छी देखो फ्रेंड्स कौन ना बालेश्वर जिला केबे आम स्वतंत्र जिला आमर होइथिला। तो यार सठिक उत्तरटी हो जाउछि देखंतु आपनकर फ्रेंड्स आपनकर ऑप्शन ख ना केते आमर 1828 मसिया रे आमर बालेश्वर जिला एक स्वतंत्र जिला भाबरे कोन होइथिला ना आमर गठित होइथिला पिला माने। परवर्ती प्रश्न रही कौन देखो फ्रेंड्स ना बालेश्वर जिलार आमर मुख्यालय होउछि आमर केउठी। तो यार सठिक उत्तरटी हो जाउछि फ्रेंड्स आपनकर ऑप्शन ख। तो आमर बालेश्वर जिलार आमर आमर कोन ना मुख्यालय बा आमर हेडक्वार्टर कोउठी अछि आमर बालेश्वर जिले में ही रही। परवर्ती प्रश्न देखो फ्रेंड्स कौन अच्छी ना बालेश्वर जिले में आमर केतोटी सब डिविजन रही। तो फ्रेंड्स यार सठिक उत्तरटी हो आपणकर केते ना आमर दुईटी बालेश्वर जिले में आमर सब डिविजन रही। से दुईटी आमर सब डिविजन ना हूँ गोटे हूँ बालेश्वर आ गोटे हूँ कौन आपणकर नीलगिरी। परवर्ती प्रश्न देखो फ्रेंड्स कौन अच्छी ना बालेश्वर जिला क्यों डिविजन रे जाउछि। तो देखो फ्रेंड्स यार सठिक उत्तरटी हो जाउछि आपणकर किए ना आपणकर ऑप्शन ए जोटा अछि ना कौन हो आमर उत्तर डिविजन रे जाउछि। तो आमे जदि डिविजन कथा पचारिबा तो ओडिशा रे आमर तीनोटी डिविजन अछि फ्रेंड्स। गोटे होछि कौन उत्तर डिविजन, सेकेंड रे होछि आमर दक्षिण डिविजन आउ थर्ड रे होछि आमर कौन आमर सेंट्रल डिविजन। तो उत्तर डिविजन रो आमर हेडक्वार्टर रहउछि फ्रेंड्स आपणकर संबलपुर आउ दक्षिण डिविजन रो आमर हेडक्वार्टर रहउछि फ्रेंड्स आपणकर कोउठी ना आपणकर बरहमपुर रे रहउछि आउ सेंट्रल डिविजन रो आमर हेडक्वार्टर रहउछि कोउठी फ्रेंड्स आपणकर कटक रे रहउछि। परवर्ती प्रश्न देखंतु फ्रेंड्स कोन रहिछि बालेश्वर जिल्ला रे आमर केतोटी तहसील अछि फ्रेंड्स। तो यार सठिक उत्तरटी हो जाउछि आपणकर ऑप्शन सी फ्रेंड्स ना केतोटी आमर 12टी बालेश्वर जिल्ला रे आपणकर तहसील रहिछि फ्रेंड्स। परवर्ती प्रश्न देखंतु बालेश्वर जिल्ला रे केतोटी ब्लॉक अछि। तो फ्रेंड्स यार सठिक उत्तरटी हो जिवो आपणकर ऑप्शन सी ना आपणको 12टी आमर आपणकर ब्लॉक अछि आ 12टी आपणकर तहसील अछि फ्रेंड्स। परवर्ती प्रश्न देखंतु बालेश्वर जिल्ला रे आमर केतोटी आमर ग्राम पंचायत अछि। तो यार सठिक उत्तरटी हो जाउछि फ्रेंड्स आपणकर केतोटी ना आपणकर ऑप्शन बी ना आपणकर 360 टी आपणकर कोन रहिछि आमर ग्राम पंचायत रहिछि फ्रेंड्स। परवर्ती प्रश्न देखंतु फ्रेंड्स कोन रहिछि बालेश्वर जिल्ला रे आपणकर केतोटी ग्राम अछि। तो ग्राम जदि पचारुछि तो यार सठिक उत्तरटी हो जाउछि देखंतु फ्रेंड्स आपणकर केतोटी ना आपणकर 3000 आपणकर 49 टी आपणकर ग्राम रहिछि। परवर्ती प्रश्न देखंतु कोन अछि बालेश्वर जिल्ला रे आमर केतोटी थाना अछि। तो फ्रेंड्स यार सठिक उत्तरटी हो जिवो आपणकर ऑप्शन सी ना आपणकर 23 टी आपणकर कोन अछि आमर पुलिस स्टेशन रहिछि फ्रेंड्स मने रखिबे। परवर्ती प्रश्न देखंतु फ्रेंड्स कोन अछि ना बालेश्वर जिल्ला रे आमर केतोटी आमर कोन अछि ना आमर म्युनिसिपालिटी अछि फ्रेंड्स। तो यार सठिक उत्तरटी हो जिवो फ्रेंड्स देखंतु आपणकर ऑप्शन ए ना आमर गोटिए म्युनिसिपालिटी रहिछि। परवर्ती प्रश्न देखंतु बालेश्वर जिल्ला रे केतोटी आमर विज्ञापित आमर परिषद अछि। तो यार सठिक उत्तरटी हो जाउछि फ्रेंड्स आपणकर केतोटी आपणकर ऑप्शन सी फ्रेंड्स आमर तीनोटी बालेश्वर जिल्ला रे विज्ञापित आमर परिषद अछि। परवर्ती प्रश्न देखंतु बालेश्वर जिल्ला रे आमर केतोटी आमर विधानसभा आसन रहिछि फ्रेंड्स। तो यार सठिक उत्तरटी हेउछि फ्रेंड्स देखंतु आपणकर ऑप्शन बी ना आपणकर 7टी विधानसभा आसन बालेश्वर डिस्ट्रिक्ट रे रहिछि। परवर्ती प्रश्न देखंतु कोन रहिछि फ्रेंड्स ना बालेश्वर जिल्लार आमर साक्षरता हार केते। तो यार सठिक उत्तरटी हो जिवो देखंतु फ्रेंड्स आपणकर केतोटी आमर केते हो जिवो ना आपणकर ऑप्शन डी आमर 79 फ्रेंड्स 79 हो जिवो। आमे जदि सेई भितरु आमे जदि पुरुष कथा देखिबा तो पुरुषर आमर साक्षरता हार केते अछि फ्रेंड्स आमर 87% अछि। आउ जदि महिला कथा कहिबा ताहेले अछि केते 72 आमर केते 28% आमर महिला मानकर साक्षरता हार रहिछि। परवर्ती प्रश्न रहिछि कोन देखंतु ना बालेश्वर जिल्ला रे आमर केतोटी आमर पार्लियामेंट आसन रहिछि। तो फ्रेंड्स यार सठिक उत्तरटी हो जाउछि आपणकर ऑप्शन ए ना आमर गोटिए बालेश्वर जिल्ला रे आमर पार्लियामेंट आसन रहिछि। परवर्ती प्रश्न बालेश्वर जिला केतोटी आमर जिला को सीमा अंशीदार करूछि बा केतोटी जिला को आमर कोन आमर
ଆମର ବର୍ଡର ସେୟାର କରୁଛି। ତ ଫ୍ରେଣ୍ଡ ଦେଖନ୍ତୁ ଏହାର ସଠିକ ଉତ୍ତରଟି ହେଇଯିବ ଆପଣଙ୍କର କିଏ, ଆପଣଙ୍କର 3ଟି। ତ ସେ 3ଟି ଜିଲ୍ଲା ଆପଣ ମାନେ ଦେଖି ନିଅନ୍ତୁ। ଆମର ଆମେ ଯଦି କହିବା ଆମର ୱେଷ୍ଟ ବେଙ୍ଗଲର ଗୋଟେ ଡିଷ୍ଟ୍ରିକ୍ଟ ଅଛି ଫ୍ରେଣ୍ଡସ୍, ତ ତା ନାଁ ହେଉଛି ଆମର ମେଦିନୀପୁର ଡିଷ୍ଟ୍ରିକ୍ଟ, ଯୋଉଟା କି ଆମର ବାଲେଶ୍ୱର ଜିଲ୍ଲାର ସହିତ ଆମର ମିଶିକି ଅଛି। ତ ଏଟା ଆମର ହେଇଗଲା ଆମର ୱେଷ୍ଟ ବେଙ୍ଗଲ ଆମର ରାଜ୍ୟ। ଆଉ ଆମେ ଯଦି ଦେଖିବା ଆମର ଦକ୍ଷିଣରେ ଅଛି ଫ୍ରେଣ୍ଡସ୍ ଆମର ଭଦ୍ରକ ଡିଷ୍ଟ୍ରିକ୍ଟ, ବାଲେଶ୍ୱର ଜିଲ୍ଲାକୁ ଲାଗିକିରି ଅଛି। ଆଉ ପୂର୍ବରେ ରହିଛି ଫ୍ରେଣ୍ଡସ୍ ଆପଣଙ୍କର ଦେଖନ୍ତୁ ଆପଣଙ୍କର ବଙ୍ଗୋପସାଗର ଆପଣଙ୍କର ପୂର୍ବରେ ଅଛି ବାଲେଶ୍ୱର ଡିଷ୍ଟ୍ରିକ୍ଟର। ଆଉ ପଶ୍ଚିମରେ ଆମର ମୟୂରଭଞ୍ଜ ଆଉ କେନ୍ଦୁଝର, ଏଇ 3ଟି ଆମର ଡିଷ୍ଟ୍ରିକ୍ଟ ଲାଗିକିରି ରହିଛି। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ଅଛି ନା ବାଲେଶ୍ୱର ଜିଲ୍ଲାକୁ ଲାଗିକରି ଆମର କେଉଁ ରାଜ୍ୟ ଅଛି? ତ ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଫ୍ରେଣ୍ଡସ୍ କଣ ନା ଆପଣଙ୍କର ଅପସନ ବି, ନା ଆମର ବଙ୍ଗୋପସାଗର। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ କଣ ଅଛି, ବାଲେଶ୍ୱର ଜିଲ୍ଲାର ପୂର୍ବ ଦିଗରେ ଆମର କେଉଁ ସାଗର ରହିଛି? ତ ଦେଖନ୍ତୁ ଫ୍ରେଣ୍ଡସ୍ ଏହାର ବି ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର କିଏ, ନା ଆପଣଙ୍କର ଅପସନ ଏ, ନା ବଙ୍ଗୋପସାଗର ହେଇଯିବ ଫ୍ରେଣ୍ଡସ୍। ପରବର୍ତ୍ତୀ ପ୍ରଶ୍ନ, ଚାନ୍ଦିପୁର କେଉଁ ଜିଲ୍ଲାରେ ଅବସ୍ଥିତ? ତ ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଅପସନ ଖ, ଆପଣଙ୍କର ବାଲେଶ୍ୱର। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ଅଛି, ନା ବାଲେଶ୍ୱର ଜିଲ୍ଲାର ପ୍ରସିଦ୍ଧ ସମୁଦ୍ର ତଟ ହେଉଛି କେଉଁଠି? ନା ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଅପସନ ଖ, ନା ଆପଣଙ୍କର ଚାନ୍ଦିପୁର। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ଅଛି, ବାଲେଶ୍ୱର ଜିଲ୍ଲାରେ ଆମର DRDO ଟେଷ୍ଟ ରେଞ୍ଜ ଆମର କେଉଁଠି ଅବସ୍ଥିତ? ତ ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଅପସନ କ, ଚାନ୍ଦିପୁର। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ଅଛି, ନା ବାଲେଶ୍ୱର ଜିଲ୍ଲାକୁ ଡେସ୍ ଅଫ ଓଡ଼ିଶା ବୋଲି କୁହାଯାଏ? ନା ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର କଣ, ନା ଆମର ରାଇସ ବାୱେଲ ଅଫ ଓଡ଼ିଶା ବୋଲି କୁହାଯାଏ। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ଅଛି, ନା ବାଲେଶ୍ୱର ଜିଲ୍ଲାର ଆମର ମୁଖ୍ୟ ନଦୀ ହେଉଛି କେଉଁଠି? ତ ଦେଖନ୍ତୁ ଫ୍ରେଣ୍ଡସ୍ ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଅପସନ କ, ଆମର ସୁବର୍ଣ୍ଣରେଖା ନଦୀ, ଯୋଉଟା କି ଫ୍ରେଣ୍ଡସ୍ ଆପଣଙ୍କର ଝାରଖଣ୍ଡରୁ ଆମର ବାହାରିଛି। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ, ଚାନ୍ଦିପୁର DRDO ଆମର କଣ ପାଇଁ ପ୍ରସିଦ୍ଧ? ତ ଏହାର ସଠିକ ଉତ୍ତରଟି ହେଇଯାଉଛି ଫ୍ରେଣ୍ଡସ୍ ଆପଣଙ୍କର ଦେଖନ୍ତୁ କଣ, ନା ଆମର ମିସାଇଲ ପରୀକ୍ଷା କେନ୍ଦ୍ର। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ରହିଛି, ଚନ୍ଦନେଶ୍ୱର ମନ୍ଦିର କେଉଁ ଜିଲ୍ଲାରେ ଅବସ୍ଥିତ? ତ ଏହାର ବି ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଅପସନ ଖ, ବାଲେଶ୍ୱର ଡିଷ୍ଟ୍ରିକ୍ଟ। ପରବର୍ତ୍ତୀ ପ୍ରଶ୍ନ, ଚନ୍ଦନେଶ୍ୱର ମନ୍ଦିର କେଉଁ ଦେବତାଙ୍କ ଆମର ପୂଜା ହୋଇଥାଏ? ଏହାର ସଠିକ ଉତ୍ତରଟି ହେଇଯିବ ଦେଖନ୍ତୁ ଫ୍ରେଣ୍ଡସ୍ ଆପଣଙ୍କର ଅପସନ ଖ ହେଇଯିବ, ନା ଆମର ଶିବ ହେଇଯିବ, ଶିବ ଯ ନୁହଁ ଶିବ ହବ। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ କଣ ରହିଛି, ନା ବାଲେଶ୍ୱର ସବୁଠାରୁ ପ୍ରସିଦ୍ଧ ମେଳା ହେଉଛି କେଉଁଠି? ତ ଦେଖନ୍ତୁ ଫ୍ରେଣ୍ଡସ୍ ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଅପସନ ଖ, ଆପଣଙ୍କର ଚନ୍ଦନେଶ୍ୱର ମେଳା ହେଇଯିବ। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ଅଛି, ନା ବାଲେଶ୍ୱର ଜିଲ୍ଲାର ଆମର ରେମୁଣା କଣ ପାଇଁ ପ୍ରସିଦ୍ଧ? ତ ଏହାର ସଠିକ ଉତ୍ତରଟି ହେଇଯାଉଛି ଫ୍ରେଣ୍ଡସ୍ ଆପଣଙ୍କର ଅପସନ କ, ନା ଆମର କ୍ଷୀରଚୋରା ଗୋପୀନାଥ ମନ୍ଦିର ପାଇଁ ରେମୁଣା ହେଉଛି ଆମର ପ୍ରସିଦ୍ଧ। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ, ବାଲେଶ୍ୱର କୁଲଡିହା ସେଞ୍ଚୁରୀ ଆମର କଣ ପାଇଁ ପ୍ରସିଦ୍ଧ? ତ ବାଲେଶ୍ୱର କୁଲଡିହା ସେଞ୍ଚୁରୀ ଆମର ହାତୀ ପାଇଁ ପ୍ରସିଦ୍ଧ, ଅପସନ ଖ ହେଇଯିବ ସଠିକ ଉତ୍ତର। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ, ବାଲେଶ୍ୱର ଜିଲ୍ଲାର ଗାଡି ନମ୍ବର କେତେ? ତ ଫ୍ରେଣ୍ଡସ୍ ଏହାର ସଠିକ ଉତ୍ତରଟି ହେଇଯାଉଛି ଆପଣଙ୍କର ଅପସନ ଏ, OD ଆପଣଙ୍କର କେତେ, ନା ଆମର 01। ତ ଫ୍ରେଣ୍ଡସ୍ ଏଇଠି ଆଉ ଗୋଟେ ପଏଣ୍ଟ ଆପଣ ମାନେ ମନେ ରଖନ୍ତୁ, ଆମର OR ଆମର OD କୁ ଆମର କେବେ ପରିବର୍ତ୍ତିତ ହେଲା, ନା 2011 ମସିହାରେ ଆମର OR ଟୁ OD କୁ ଚେଞ୍ଜ ହେଲା। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ରହିଛି, ବର୍ତ୍ତମାନ ବାଲେଶ୍ୱର ଜିଲ୍ଲାର ଆମର ଜିଲ୍ଲାପାଳ କିଏ ଅଛନ୍ତି? ତ ଏହାର ସଠିକ ଉତ୍ତରଟି ଦେଖନ୍ତୁ ଫ୍ରେଣ୍ଡସ୍ ଆପଣଙ୍କର ହେଇଯାଉଛି ଅପସନ ବି, ସୂର୍ଯ୍ୟବଂଶୀ ମୌର୍ୟ ବିକାଶ ହେଇଯିବ ଫ୍ରେଣ୍ଡସ୍, ଏହାର ସଠିକ ଉତ୍ତର ହେଇଯିବ ଅପସନ ବି ହେଇଯିବ। ପରବର୍ତ୍ତୀ ପ୍ରଶ୍ନ ଦେଖନ୍ତୁ ଫ୍ରେଣ୍ଡସ୍ କଣ ରହିଛି, ବର୍ତ୍ତମାନ ବାଲେଶ୍ୱର ଜିଲ୍ଲାର SP କିଏ ଅଛନ୍ତି? ତ ଫ୍ରେଣ୍ଡସ୍ ଏହି ପ୍ରଶ୍ନଟି ଆପଣମାନଙ୍କ ପାଇଁ ମୁଁ ରଖୁଛି। ଏହି ପ୍ରଶ୍ନର ଉତ୍ତରଟିକୁ ଆମର କମେଣ୍ଟ ବକ୍ସ ମାଧ୍ୟମରେ କମେଣ୍ଟ କରିଦେବେ। ଫ୍ରେଣ୍ଡସ୍ ଯଦି ଭିଡ଼ିଓଟି ଆପଣଙ୍କୁ ଟିକିଏ ବି ହେଲ୍ପଫୁଲ ଲାଗିଥାଏ ତାହେଲେ ଭିଡ଼ିଓକୁ ଆମର କଣ କରିବେ, ଲାଇକ୍ କରିବେ, ସେୟାର କରିବେ ଆଉ ସବସ୍କ୍ରାଇବ କରିବାକୁ ଫ୍ରେଣ୍ଡସ୍ ଭୁଲିବେନି। ଥ୍ୟାଙ୍କ ୟୁ।